Nagalesho met Tama Tatma Bana Neda Eja Rodibana Saiva Sarva Satsara Amazed is on over Amazed is on over Bana Saiva Sarva Nawajara Mapira Nibana Amewa Sarva Amazed Yadwa Ria for Mapa Bana me mana me waso agatma bejo nidan tho mathe ji gondo yahan tho awa lo mathe ji gondo yahan tho e edan yajan sidiwa ye song phyat di ho di ji ji de ni ide yan idi wa bousa me di dana ba a phi la le ya a me idi le che ide yan idi wa bousa me di ထဲရရပါတယ်ထဲရတော့လည်းပေါ်ရှင်းတော့ပေါ့ဣဒံဣတံဃာနာတင်ခြင်းအမှုတိအာမဂံလေးကိုရှင်းရောအာမဂံငါတို့ဣဒံဣတံဃာနာတင်ခြင်းအမှုတိသာဝရကမ္မမြဲမြဲခိုင်ခန့်သောအမှုတိမြဲမြဲခိုင်ခန့်သောအမှုတိတံဃာနာတင်ခြင်းလို့ကမြဲမြဲခံခဲ့တယ်လို့ရောမြဲမြဲခိုင်ခန့်အောင်ပြုအပ်သောအမှုတိ အမှုစရာပြဿနာတွေမဟုတ်ဘူးအလုပ်ကြတာအမှုကအမှုလုပ်ငန်းမြဲမြဲခိုင်ခန့်သောအမှုတွေဝါမြဲမြဲခံကြအောင်ပြုအပ်သောအမှုတွေဝါမြဲမြဲခိုင်ခန့်ကြောင်းဖြစ်သောအမှုတွေသာသနာကြာကြာတည်ကြောင်းဖြစ်တဲ့အမှုပေါ်ရလုံမှာပေါ့ဇာနေသောတည်ကြောင်းဖြစ်သောအမှုတော်ငန်းဒီပဲဒါဝရကံမှာတို့တို့ကသူတို့ကပြည့်လက်မှတ်လို့တော့မြဲမြဲခိုင်ခန့်သောအမှုတွေ ဝါမြဲမြဲခံခံအောင်ပြုရသောအမှုသည်ကောစီတုံတယောသောဝိသဝကပုဂ္ဂလသုပ္ပတ္တခဲ့သောသောဝန္တနာပြင်ရတာသုပ္ပတ္တအရင်ကအကြောင်းခံပြီးတော့သံဃာနာတင်လာသုပ္ပတ္တခဲ့သောမတူသောသဘောရှိသောပုဂ္ဂိုလ်သည်ဝါသုပ္ပတ္တခဲ့သောသဘောမတူသောပုဂ္ဂိုလ်သည် ဝိတဘာကပုဂ္ဂလောသုပ္ပတ္တခဲတုသောမတုသောသဘောရှိသောပုဂ္ဂိုလ်ကြီးဝါသုပ္ပတ္တခဲတုသောသဘောမတုသောပုဂ္ဂိုလ်ကြီးသံဃာမေဇံသံဃာဤအလေသို့ပဝိသိတော်ဝင်ရဲ့ရှေးရဣဒံသာဝရကံမောင်ကံပုတ်လို့ပြပြန်လိုက်လေရတယ်စဉ်းစားမကြည့်ရတဲ့ဩဂေါတိယရဲ့ကံပုတ်ဆိုရှိရဣဒံသာဝရကံမောင်ပဲ အဂေါတိယလှုပ်ဆောင်ချရာဤဝါတမ်းမြရာဤဣတိမနတိကရဏသောဤသို့နှလုံးသွင်းခြင်းကြောင့်ပြည့်ပြန်လက်နေတံသောမတိပြုကုန်သောယဟန်တော်ဝါယဟန်တို့ဤဣဒံဤအကျဉ်းစီစီဝါဤအဆောင်အဖြတ်တည်းဟောသည့်ဖြစ်ပြီးဤအရာဤဒီကဝိသေသနာဖြစ်သည် ဣတိယယံဣတိယဝိသေသနာဖြစ်သည်ဒါလည်းပြည့်တယ်ဗောဝိသေသနာလည်းပြောတယ်ဣတိဣအဣတိအယံဣတိယဝိသေသနာဖြစ်သည်ဣတိဣတံဣတိယဝိသေသနာဖြစ်သည်ရနော်အထအထဟောဘုရားနေတံဣတတော်ဒီဣတတော်ဒီကအထအကျံစီဖြစ်ပြီးရထောကာ၌ဝါဆုံးပြည့်ဖြစ်ပြီးရထောကာ၌ အဲလောမဟာကတဘောရှင်မဟာကတဘတိမြတ်တီသူတီရဏညရေနှခုရီပြေချောင်းရှိသောညရေနှခုရီပြေချောင်းရှိသောဝါညမနှစ်ကျင်လို့ရီပြေချောင်းဖြစ်သောညရေနှစ်ကျင်လို့ရီပြေချောင်းရှိသောဝါညမနှစ်ကျင်လို့ရီပြေချောင်းဖြစ်သောရှိမှာပါလေကာမေနကာမဝါစာဖြင့် တံဃာတံဃာကိုကံပုတ်တဲ့သာဝေတိဇာတိစီပြီဇာတိစီပြီအဲဒုက္ခရိယဒါနာတေယုရေတေနိပါဏာမိဟုစုရေကတိမာဘေဇာတိရောသူမတိတိကုဏယံသူဟာမေတ္တာမေတ္တာသူမတိတိကုဏယံသူဟာ
ဒီရရဒီရဒီရရဒီရဒုသမေတိဒီရဒီရဒီရဒုသမေတိသမဂံဃာတို့ဤဤတံဤသံဃာတိမြေမှုတိသဝရကံမမြေမြခံကံတော်မူတိဝါမြေမြခံကံအောင်ပြတော်မူတိဝါမြေမြခံကံကြောင့်ရှိတော်မူတိဤဤဤမနတိကတောဝါစီ ကိုယ်စီတုံတရားတော်ဤသံဃာဘုဂဝေတော်ဒီမနာနေသူတော်ဒီတော့မတူသောသဘောကြည့်သောပုဂ္ဂိုလ်သည်ဝါဒီမနာနေသူတော်သဘောမတူသောပုဂ္ဂိုလ်သည်သံဃာမေဇံသံဃာလေသူဘဝိတေတဝါဟုဤကိုယ်တော်ဒီအားလောကျောက်ချရာဤဝါတာမိရာဤဤသည်ဤမနတိကရဏတော်ဤသံဃာမေဇံသောဤ ဒီတံဒုမတိတိကုဏ္ဏယံသူအာဝါဒုမတိတိကုဏ္ဏယံသူဤဤတံယေဇံတိတိဝါယေသုံးပြတိဟောတိဖြစ်သည်အတ္တာဒုဒုတံတိတိယာဒုကတံတိတိယာဒုကနာဝါဒုသုံးပြတိယာဒုဒုသုံးပြတိတိယာကာမဆောင်ပြတိတိယာထောခဏေအတ္တာဒုတိယာဒုကနာ အယသမမာတသဘောအရှင်မာတသမာတိယတိတူရိနာညတိယနေရိယိတိတောရှိသောဝါညတိယနေရိယိညမဝါညမနေရိယိတိတောဖြစ်သောကံမီနာကမ္မဝါစာဖြင့်တံခံတံငါကိုသာဝေတိကြပြီသည်။အင်းအဲ့ဆရာ။ ငါဝကြဒါခွအာသမမကတောအာသမံတံပြအာနန္ဒဩစီနိနော်။ဒါလည်းမလို့ဩစီနိတိဣတိရှိတယ်ဗျာ။ဣတိရှိတယ်များလို့။ဣတိရှိတယ်များလို့ပါဠိတော်မှာဒီဝကြပါတယ်နော်။ဒါခွအာသမမကတောအာသမံတံပြအာနန္ဒဩစီနိပါတယ်။ဒါကဘုရားရဲ့ဩစီနိတိဆိုတော့အိမ်မှာအဲ့ကျောင်းအာကာရလို့ရှေ့ခါတော့ဖြစ်တယ်ဒါနဲ့ချိန်ကြည့်လိုက်တော့ ကံရဲ့ဝေဒနာထေရန်ရာစိန်တို့အဲ့တော်ကြီးကဟာကိုကပြတာဘိုးဗျာရွေးချယ်တဲ့ပိုင်းဟုတ်သေးဘူးကွာနော်တောင်းမှန်တဲ့အပိုင်းမှာတောင်းမှန်ခါအရှင်မသက်တော်ကြီးကောက်ပါဘိုးဗျာထေရန်ရာစိန်တို့နေကြက်ကအမှန်တမ်းအနန္တဥစေငတုတိရေကောက်တော်မူပါတောင်းမှန်တာလေထေရန်ရာစိန်တို့ကတောင်းမှန်မော်ချင်းရာတော်လားပြဘူးပါဠိတော်ကိုကပြမှာဆိုပြီးတော့ တောင်းမှာမချင်းရမချဲလို့နဲ့ထားတာတောင်းမှာမချင်းရအောင်ဒီနောက်ဘာလို့ဆိုနေမအနန္တဥစ္စာနဲ့တူတူဒါထေရန်ရာရှင်တို့နဲ့ဥဒ္ဒါနန္ဒဥစ္စာနဲ့တူအဲ့ဒါကမှရှင်းသွားတော့လေဒီတာကိုဗျာရေကောက်တယ်ဆိုတဲ့အပိုင်းဆိုရှင်အာဂမတံတိရတယ်အာဂမတံဆိုတာကမကိုက်တော့ပဲဗျာရှင်ကတောင်းမှာရောတောင်းမှာလေဒီကကိုရေကောက်တယ်ရှင်ကိုကပြလိုက်တော့ရှင်းတော့ကြလားမင်းတို့ဘယ်လိုမလဲ ဒါကမှာကရှင်အနန္ဒရေကောက်တဲ့အခန်းကပါမမပါသေးပဲနဲ့အဲတော့ဒါကောဝကြပါပါဠိတော်မှာရောအထက်ကဓမ္မရောနမိယာရောပါညာတော်လည်းပဲထေရန်ရာရှင်တို့ထောက်ပြီးတော့တောင်းပန်တဲ့သရသာပြည့်တဲ့ကြောင့်အိုရှင်တို့ဒီမှာပဲဆုံးတက်တယ်ဒါကိုစားရတဲ့ကြတော့ဒါတွေတောင်းမရောခါချင်းဒီလိုသောဘုမ္မာတော်ရှင်မှာကတပိတ်ဒီကအပြင်အနန္ဒရေကောက်ချင်းဒီလိုသောဘုရားတော်ကြတဲ့ကြောင့် ပက္ခန္ဒရာဝကြလို့ပြောလို့ရတယ်။မနည်းအားဖြင့်တောင်းမှန်တော့ရှင်မဟာကတ္တဗကဘယ်လိုများလုံးပါလဲလို့သောရဏပဲရှိခဲ့ဆက်လက်ပြတော့ကြ။ဝကြရံဘဝကြ။ငါဝကြဝကြံတဲ့ရခါကြီးဝထပနာမထားရဘူးနော်။ခါငယ်ထား။အာဂမတံဒီကရဏဝကြဒီဘယ်တော့မှထပနာမဖြစ်ပါဘူး။ ဒါတော့ကမှထပနာမဖြစ်ဘူးသို့တော်လေခန်းငယ်ကိုပြောရင်းနဲ့ခါကြီးပါသွားတာလည်းရတယ်ခါကြီးတန်တရားဝကြတယ်ဒါတပနာထားလို့ရတယ်ခန်းငယ်ကကြီးငါကလုံးပေါင်းလိုက်လို့ရှိရင်ရဟန်းတို့ကရှင်မကတ္တဝါကိုတောင်းမှန်တဲ့စကားကြီးပဲပြတာကိုးကားတဲ့စကားကလည်းဘယ်ကူပေးရလားအာသမန်ဒီအာနန္ဒဥဒိနေတို့ကတောင်းမှန်တဲ့စကားထေရန်ရာစိန်တို့တဲ့စကားကြီးနှလုံးနဲ့ ထပ်တူတဲ့ကြတယ်အဲခံငယ်ကကြီးဝကြပြင်းရဟန်းတွေတောင်းပါဘောပြဆိုတော်မူ
ရှင်မဂ္ဂဒဝိယောက်ောက်ချင်းကိုဒီပြဆိုသည်နေမဟုတ်ပါတော့အရှင်အမဂ္ဂဒဝိယောက်ောက်ချင်းကပြပါနေဒါဆိုသက်ခံတာအဲ့လိုကံငယ်ပြောရင်ကာကြီးပါသွားတာလို့ရတယ်နော်ကာကြီးတတ်တတ်ကိုတော့တပဏံထားရဘူးကံငယ်ကိုထားရင်ကာကြီးပါသွားတာလို့ရတော့ရတယ်ကံငယ်ကာကြီးဝေကြရပြန်ရန်လေးရှင်မဂ္ဂဒဝမထေရဝဓမ္မဘုံကိုပြဆိုတော်မူဓမ္မချင်းကိုပြဆိုတော်မူ ရှင်မဂ္ဂဒဝေရေကောက်ချင်းကိုဒီပြဆိုသင်္ကေတမဟုတ်ပါလို့ရှင်မဂ္ဂဒဝေရေကောက်ချင်းကပဲပါနေကြောင်းအဲ့ဒါဆိုပက္ခန္တာဝကြ။ဒါမဝကြသည်ဉာဏ်တို့ဤမထေရဝတ္တမံခြင်းဒီဝတ္တဘုမာတပါရှင်မဂ္ဂဒဝမထေရဉာဏ်တော်ဤကောက်ချင်းဒီဝတ္တဘုရားဝပြသောကြောင့်ပက္ခန္တာဝကြ။ဓမ္မဝကြကိုထောက်ရကံကကြီးဝကြတို့ဒီဒါသာကြီးကံကပြောရတဲ့ပါကား။ ရဲလို့ရေရှင်မကတော့သူတို့တောင်းပန်ခြင်းဒီကိုသာဖို့ကိုပြခဲ့တော့ကြောင့်ပက္ခဝကြလို့အဲ့လိုလားတနည်းရလို့ကြာလာမှာဝိဇ္ဇာနမဆိုတာတော့ညနေရာတွေပါရပါတယ်ဆိုတော့ဘဝကြမှာမရတော့ဘူးဆိုသူကနောက်ပြဆုံးဝိဇ္ဇာပဲဝိဇ္ဇာနမဆိုတော့ဒါဆိုရင်ကံငယ်ရမလားပက္ခန္တရာလုံးဝလောကကြီးရောတယ်လို့ရှင်တကရာဇာဇာဒီကံငယ်ဝိဇ္ဇာခြင်းညာဟန်လို့ဒီ ရှင်အာနန္ဒာလို့ပါရှင်မဂ္ဂဒဝံတို့တောင်းပန်ကုန်ဤကိုပြဆိုလိုမိထို့သို့တောင်းပန်တဲ့ရှင်မဂ္ဂဒဝံလေးဘယ်လို့ဆောင်ရွက်ပါလဲရှင်မဂ္ဂဒဝံလေးဆောင်ရွက်ပုံကိုလည်းပြဆိုတင်ပြီးဒီမဟုတ်ပါဘူးဒါကတော့ဝိဇ္ဇာကံပါပဲရှင်။ရှင်အာနန္ဒာတောင်းပန်တဲ့တောင်းပန်တော့ရှင်မဂ္ဂဒဝံဘယ်လိုဆောင်ရွက်တယ်လဲရှင်မဂ္ဂဒဝံရဲ့ဆောင်ရွက်ပုံကိုလည်းပြတယ်ဒီမဟုတ်ပါလ
ပက္ခန္တာဝါကျအဲ့လိုကွာလေနော်ပက္ခန္တာတော့ပေါ်တယ်နော်ညာတို့ရှင်မဂ္ဂတဝါကိုခြေဝတောင်းပန်ခြင်းကိုပြတယ်ရှင်မဂ္ဂတဝါဤဒီကောက်ခြင်းကိုပြတယ်ဒီမောပါဒီကောက်ခြင်းတို့တဲ့အတွက်လည်းခေါ်တယ်ပြတယ်ဒီမောပါတော့ရှင်မဂ္ဂတဝါဒီကောက်ခြင်းကပြပါလေအဲ့လိုပေါ်ပြီးတော့တိတ္တကပက္ခန္တာဝါကျ ရန်ရန်တို့ရှင်မဂ္ဂတဝတောင်းပန်ခြင်းကိုဆိုတဲ့ဘုရားဘုရားကလည်းရှင်မဂ္ဂတဝရဲ့ဆောင်ရွက်ခြင်းကိုပြခြင်းမှာလို့ရှိတော်မူတယ်တဂရတာတိလွတ်တယ်ဆိုရယ်စရဏာတို့ဘာလို့ဆိုလို့ရှိရင်ရှင်မဂ္ဂတဝတစ်ခေတ်တောင်းပန်ခြင်းကိုပြခြင်းတော်မူတောင်းပန်ခြင်းရှင်မဂ္ဂတဝဘယ်သို့ဆောင်ရွက်ပါသည်အရှင်မဂ္ဂတဝရဲ့ဆောင်ရွက်ပုံကိုလည်းပြဆိုတဲ့ဒီမဟုတ်ပါတော့အဲ့ဒါဆို ကြာဘာဝကြာလို့မှာပါလားအဲအောင်မဝကြာခန္ဓာဝကြာမဝကြာဝထားပြီခန္ဓာကကြီးနဝကြာလေးပက္ခဝကြာတနည်းအားဖြင့်မဝကြာဒီဝကြာဓမ္မဝကြာခါငယ်နဲ့စောရဏဝကြာဆက်ပြလို့ကြာဝကြာဓမ္မဝကြာဓမ္မဝကြာဝထားခန္ဓာဝကြာအာရတဝကြာဝကြာဓမ္မဝကြာကာယကြီးကိုထုတ်ထည့်ပြောတော့ပါပက္ခန္ဓာကြမှာတော့ဝကြာထည့်ဟုတ်လားစာလဝကြာတော့ สารวัจจะก็ลัตตะคงปะโทตะตะพงนิคงตะพยาตะยุมมาเหรอซะเอวันปะลัตตะคงปะโลดะเนียะเมียนมาแลเอวันโซดะปะเดโทตะลัตตะโทตะปะเนี่ยเนียะเมียนมาแลเอวันโซดะปะเดนิคงตะพยานิคงก็ปะโลดะเนียะเมียนมาแลเอวันโซดะปะเดตะยุมมาตะคาเตียนตะยุมปะโลดะเนียะเมียนมาแล เอวันโซดะပါတယ်ဒီနေရာမှာတော့နေကုန်းနဲ့လက်ကုန်းနှမျိုးလည်းရောက်ပါပါတာတာတော့လည်းမဟုတ်ပါဘူးကုန်းပဲပြောတာအကောင်းကြီးကတော့နေကုန်းပေါ်ရရှိရဆိုခဲ့တဲ့စကားအကုန်လုံးကိုပြန်ပြီးတော့မှနေကုန်းကပတ်ဖုံးပြီးတော့အဆုံးတက်လိုက်တာပါဗျာဒီကောက်ွဲပြင်ပြီးပါပြီဆိုလို့ပြလိုက်တာနော် ရှင်မဂ္ဂတဝါရဲ့သံဒနဲ့ဘယ်သူကမေးမနေဘူးရှင်မဂ္ဂတဝါကနော်ဒီဘုဒ္ဓဆရာတော်ကိုရေကောင်းရင်ကောင်းမလားရှင်ဘုရားတို့မဆင်းတို့မေးမနေတော့သူ့ကိုထိုင်ရောဘယ်လိုလဲမဆင်းတို့ရှင်ဘုရားတို့ဘုရားမေးနေတော့နော်ဟဲ့ဒီမကင်းမရတယ်မှာအနောမယနာရှင်ပါဠိဘုရားပါလာတယ်သမာဓိပြပါဠိလိုလေ
ဟောရှာရီဘုရားပရိနိဗ္ဗာန်စံခင်ရေရတယ်ပရိနိဗ္ဗာန်စံပြီးရှင်မဘုရားကပါလုံးနေပါပါလိုက်ပါပါပါဒီလိုလေပရိနိဗ္ဗာန်စံပြီးဟောဘုရားပရိနိဗ္ဗာန်စံခင်ရေရပရိနိဗ္ဗာန်စံပြီးကြပြီညတော့ဘုရားပရိနိဗ္ဗာန်စံခင်ရေရပရိနိဗ္ဗာန်စံပြီးကြတယ်သင်္တာရိဘောကြလို့ရှင်မဘုရားကရှင်တော်တတိယသာဝကကအချီးမှုလောက်ရတတိယသာဝကသာသနာတော်မှာတတိယသာဝကကိုကြရသူ အချီးမှုလောက်ရတတိယသာဝကသာသနာတော်မှာတတိယသာဝကကိုကြရသူပြောတယ်ဟမ်ရှင်မဂါတဘာမရှင်မဂါတဘာကိုပြောတာသာသနာတော်မှာတတိယသာဝကမဟာသာဝကကိုပြောတာတတိယသာဝကကရှင်မဂါတဘာအဲကြောင့်လည်းဘုရားရှင်ကသင်ပြခဲ့တာဒီပေါ့အဲဧကသာဝကကြီးဒီအဲဒီရှင်မဂါမရမရှိတဲ့ရှင်ကျတူဧကသာဝကရမရှိတော့ဘူးဟောဒီကတဘာကြီးပဲ ชี้หมดแล้วว่าเสร็จแล้วชี้หมดแล้วทีนี้บอกป่าวเนี่ยปั้นตัวเต็งงานชี้หมดแล้วครับเนี่ยปั้นตัวเต็งงานชี้หมดแล้วเนี่ยสาระก็เราได้ต้องเนี่ยปั้นตัวเต็งงานชี้มาก็จะว่าประคองเต็งเลยครับต้องเหมือนเราบอกว่ามันเราตาลนาประคองเจ้าตาลไปอ่ะไม่กัดเนาะ ปัจจุบันนั้นน่ะอาปามาพุทธะนะหมอบกาละปุถุชนยะปามาพุทธะธรรมะต่อนี้อ่ะตะโนมาจำมาส่งแก่โลกเมียนั่นโหปัจจุบันนั้นก็ชี้ยอดได้ว่าประคองเจ้าตาลไปดาโยมาเบยได้ตาลนาตะคุลงหาไม่ประคองบ่มาอกถ้าแต่แม้อกตาลนี้บาเออชี้ยอดได้ ตัตตุโวเตงังก็เลยนักสัพยากรโดนปุญญาจอมะเยอะล้อมมาเลยก็ปุ๊บนี่แหละเช่นปุ๊บนี่แหละปุญญาจอมะเยโกก็อวะโกโกรอนควายอยู่พี่แล้วหลอกติก็ตะบีตาหลอกชื่อเลยเนาะจอมะอนุตมิกันดาก็มาหลอกติอ่ะตะบีตาหลอกชื่ออะไรก็เพ้ดีมาอวะโกปั้นติโกกอดตา ကဘာကြီးကြီးကတုန်တုန်လိုက်တာတုန်တုန်လိုက်တာရှင်မနဲ့ဘောပေါ်ညာမလေးတာကြီးဝမင်းမျိုးကတော့ထွက်တဲ့အရှင်မြတ်ဗျာလုံနိုင်ခဲ့တဲ့လို့လုံလိုက်ပြီချင်းလောက်ဒီစီပေါ်ညာကျော်ကပုံလက်လာပါအမှန်ကြီးမှာပါရဲ့တဲ့အများရဲ့ရှိသွားကောင်းစားပန်းတကူစားအဲ့လိုကောင်းရလေဟေးလို့နမူနာပြတဲ့အနေနဲ့ แล้วก็เล่าสอนปะไล่ตาเนี่ยอ้าโอ้ยยาดีบาเปียสิมาปะทุยนี่นี่ก็มะเนนันลูกมะเนนันลูกเต็งๆถูกตบลึกไปกองอยู่ไปอ่ะเลยเนาะอะไรแล้วไอ้อวะโกโหไรชอโพชอโซอยู่แต่อวะปั้นตัวเต็งอ่ะเนาะปั้นตัวเต็งอ่ะน้องมายานะก็เต็งอ่ะทีนี้ก็ละกาไปดอกไม่รู้ชื่อเนี่ยเราได้ยาได้อ่ะ เนี่ยลงเสร็จลงมาลงแล้วล่ะลงมาลงมาเนาะตะบี้ก็ละกาไปดอกอยู่พวกเนี่ยลงได้ยาเนี่ยเคยด้วยอยู่ได้อ่ะสิมากัดตัวเราเนี่ยสอบเนี่ยชิงเอาเตยสิมากัดตัวก็เลยเนี่ยๆนูๆละขันตะยาอ๋อปั้นตัวเต็งงานชิงเอาได้ตีตาตะนาวง่าบ่ก้องบ่เต็งได้กะโอ้อะงัดตาวง่าตาจ้ะมาตางานน่ะเต็งงานนี่มาจันทีได้ครั้งนี้ป่าเลย อาชิญยอกเกราอะไรที่ชิญยอกเกราชิญยอกเกราแล้วเต็มบ่มีจักแต่เนี่ยแต่งงานอยู่แล้วบ่เฮาเนาะอะล้อมลงมานี่หลอกติโหเผยมากောက်อยู่ซะแล้วปั้นติโหเต็งนะเอ้าล่ะโหชิญยอกทาเด้งาเนี่ยสอบเนี่ยชิญยอกเต็มเลยชิญยอกบ่ได้งาติยามดิตติยาตาวกาเนี่ย ดาวตีตุปีนี่กูดาวจีย้อนเนี่ยเอาท้าส่องนี่บาดเนี่ยเออเจมากัตตวะเนี่ยสันดานเนี่ยยึกกောက်ไล่ตาเลียโกษะเนี่ยโกว่าบดุนี่ก็ไม่ตันเลยมุ้งเนาะเนาะยันเนี่ยแหละอานาคงเสร็จแล้วมะล่ะเสียรองพระยาจิตตะโบอะเต็งตางานานนี่ตันเนี่ยยันนี่ยึกกောက်ตองกูบาเด้อเสียอานาเสียมากัตตวะเลยเนาะอกอะไรอ่ะทีนี้แม้เสียมากัตตวะก็500ปีออกชื่อเลยเนี่ยย่าอภิธาไป
ဒါနဲ့အမျိုးအများကြီးတာဟုတ်အဲဒါပရိယတ်ကြီးရလို့သာသနာမှာတေတံပရိယတ်ကြီးရလို့အာနန္ဒချန်သာလို့ဖြစ်မှာမဟုတ်ဘူးအာနန္ဒပါရမှာအခုထည့်ရင်ဖြစ်သေးဘူးသောတာပန်ဖြစ်နေတယ်မာယုထတာကရဟန္တာလေးဒိဋ္ဌိကြီးကြီးမာချန်ကနာနာကမြေပါဘူးတောင်းပန်ရမှာပဲအဲဒီတော့မှသူတို့ဆန္ဒနဲ့ရေးလိုက်ရုံပေါ့ဘယ်လိုလဲအဲဒါမှချန်သာကြတာပါရ ညာကြီးတွေလောက်တာအမတန်ကိုယ်စီတယ်ဟုတ်လားအဲဆုံးကတောင်းဆောင်ကရေပက်လို့မဝင်တော့လောက်အကွက်စီညောင်ဆောင်ရသွားတယ်ရအဲရဇာလုံးဝကြပါနေကုန်းပြန်အုပ်တယ်စကားလည်းဟုတ်တယ်လတ္တကုဏလို့ပြောရင်လည်းပဲဖြစ်ပါတယ်လတ္တကုဏကငါဝကြကိုသောတရင်ရတော့အကျိုးကိုပြတော့ကြောင့်လတ္တကုဏလတ္တကုဏတော့လောက်ဆိုကြနေကုန်းကတော့ဟိုးရှိရသဘောတော့ နာခေရမှာအကုန်လုံးဒီချေရေစိုးဝါဒီနာဟာသမတာအဲ့ဒီဟာစာပြီးတော့ချက်လာခဲ့တဲ့သကောအကုန်လုံးအဲ့ဒါကိုအကုန်လုံးပြန်ပြီးတော့နေကုန်းပြန်အုပ်တယ်နေကုန်းဝကြနေကုန်းဆောင်တော့ဝဋ္ဌာရနိဂမနိယအရှိကြီးရနော်လတ္တကုဏဆိုတော့ငါဝကြတပည့်ရှင်အာနန္ဒကိုလည်းရေးလိုက်တယ်ရေးလိုက်တဲ့ပြန်ပါအကျိုးရှိဆောဇုကလေးရာ90ကိုရေးထားပြီးသားပဲသူ့ထဲကမရပြီးတာဘောတဲ့ มาอ่ะปี้ตั้วขึ้นทุษิดาบ่อะนัตตคุณวจนะเอองาวจะโหสวดตะเพียงอย่าอดอชูโหปยาตะจอกสาลงวจะดิละนัตตคุณวจะดินาธรรมตาซะเนี่ยอเจสกาโหอจีนช้องเนี่ยต้วยอ่ะต้วยจ้องไปตะจอกนี่คงวจะเอ้อแล้วเนี่ยนี่คงสอนแล้วโหสิอ่ะดินาธรรมตาไม่ซะพี่แล้ว ສົມນີ້ຍາອຈະດວາໂຫຍາມະນິກະມະນິຍາດວາອຈະໂຫຍາມະລະດະກຸນາတော့ກາງງະນິກິດສາພີ້ລະຍາຊິອານັນດາໂຫເລຍຍິດເລີຍໂຕບາຈູຊິເລງ້າຍາປີ້ຕົວຈິນຈູຊິດາບໍດາຫັ້ນລະສາຈັດດິລະມະຄະບໍຍາດັດຕະຣາຫິໄປຄຸມະດັດຕະສາຈັດກະດັດຕະອະເນກະໄປເຂດມະລາຕູອະເນດັນເບສາຊາຍຸບໍຍາບາເຂດເລຍຍານະເບດາລະສາຈັດຈິໄປດາໂຫຍາ ကဲဒီလေးကနေမှာတော့သွားမယ်ဗျာဒီလေးကနေမှာတော့ကလည်းထုတ်စီရကခါကြီးအာဂမဒံဒီကရဏဝကြတမှာတော့မှာပေါ့ဗျာဒီပြန်ကလည်းကျန်ကျန်ပါမလေးထောက်ရင်တော့ဖြင့်နိုင်ပြီးတော့ရင်တော့ရှိမှာပါပဲတမနိုင်ပါလေတော့ခါကြီးဝကြမှာအယံပန်လေးအတ္တမအနန္တောဂိဉ္စာပိတကော ကိဉ္စာပိပါယ်စတုကထုတ်လို့ရတာဟုတ်ကြကိဉ္စာပိတို့ကာမင်္စတို့စတဲ့စကားပါတဲ့အပိုင်းကသောတကဘောကဝကြကိဉ္စာပိဖြုတ်နတ်တို့တက်လိုက်ရင်သောတကဘောကဖြစ်သွားတယ်။နောက်ကျန်တဲ့စကားကတော့အကြောင်းရဲ့အကျိုးရဲ့နှမျိုးခွဲပါအကြောင်းဖြစ်တဲ့စကားဟာပရိဟာရကဘောကဖြစ်ပါလိမ့်မယ်။အကျိုးဖြစ်တဲ့စကားဟာ သောရဏနဲ့ပရိဟာရဖြစ်ပါလေ။ပရိဟာရယံသောရဏလည်းရာပိသာသောရဏယံပရိဟာရလည်းရာပိသာပရိဟာရလည်းရာပိသာအကျိုးဖြစ်တဲ့စကားပရိဟာရပရိဟာရယံသောရဏတေနဆိုတဲ့စကားလေးပါပဲ။တေနစကားဟိမလိုတော့ဘူးကြရတယ်နော်တေနထို့ကြောင့်တေနကြည့်ပြီးတော့မှ อัปปโภเปยาละปริยัตโตไอ้เจ้าอาจารย์เนี่ยสบายแล้วนมัสตาราจิกันต้องนูอะไรนมัสต้องนูอะไรวะจะนมัสเตยตรุอาจารย์เนี่ยว่าจะอะไรอ่ะอัปปโภเปยาละปริยัตโตอาจารย์เนี่ยอะไรมาเลยเนาะอาจารย์ก็ไปคันตาวะจะไอ้มาเลยเนาะอาจารย์ก็ไปคันตาวะจะเวทีน่ะเข้าต่อที่อ่ะเย็นน่ะลามาพอเนี่ยเย็นน่ะอัปปโภสันนะโตตัมโมอะเปยาอะกะเถ็งกันโตโพสานิน่ะ ဘုရားနိနာကစကဝိညာဇောတကယင်လည်းရတော့ရတာစာဘုရားဝဆိုးကလို့လည်းရတာပေါ့သမုတ်စီကျူလည်းပဲဖြစ်တာပဲเนาะဘုရားများပါလိဖြစ်တော့ဒါဆိုရင်ဖြစ်တော့အစ်ကိုပြန်စီးတယ်ဘဝရဲ့ဝသမုတ်စီပေါ့ညာအဲ့လိုသမုတ်စီကဇောတကဆိုရင်တော့သူတို့ကထောက်ရင်ထဲလို့ရပါတယ် ဘုရားနိနာထက်လျာသမောဇဝနိယောစာနှလုံးကတော့ကျောဇာဘုသမောစီရပဲပြောတာအဲ့လိုသမောစီရဇောတက စ
ဆိုရဲနိဗ္ဗာန်ကိုမျိုးကိုတော့သူတို့ကထုတ်တယ်ကထဲသုံးလို့ရတယ်။ဝိညာဇောတကစာဆင်သူတို့ကထုတ်ရင်ထဲကြီးရအောင်ထုတ်တာခဲ့ရတယ်။အဲရဘုဇာဏိကဘုဇာညာသာရိစေတောအစိတ်ကိုပြန်စီးတယ်ဝါရောသမုတ်စီးလို့ယူနေရင်စာထဲလို့ရတယ်။နောက်ကတိဏရှိတဲ့ကြောင့်ရှိရရင်နာလေးထဲရင်နာအဘဘောဘေယနာပုရိယတော်တိဏသဖြစ်ရတော့ခေါ်တာ။ ပါဠိကတော့တဲ့ပြောလို့ကခေါ်တဲ့စကားကိုပြထုတ်တဲ့ခါကျတော့ပါဠိထားပြပေါ့ခြေတော့အာယတမန္တံပြအာလန္ဒဥစ္စေနဲ့အာယတမန္တံပြတယ်ပြတော့လည်းပဲသမောက်စီမလို့ထုတ်ရမလို့ဘုရားပြောတော့ကမှသာပြောရအဲရောက်ကေဇံပြပြနန်းတို့တက်လဲတော့နန်းတို့အယံအာယတမအာလန္ဒောတိတ်ခေါ်တဲ့ခေါ်လာမဟုတ်တယ်ဒီပါဠိမပါတော့ ဘုရားထုတ်တဲ့ပုဂ္ဂိုလ်ကလည်းခေါ်နေတော့နန္ဒုအယံအာယတမအာနန္ဒောသိခေါ်ကိစ္စပိပြောနန္ဒုတ္တသောတကဘောဂဖြစ်တော့နောက်ကတေနရှိရအထကေနခေရောအာယတမန္တံဒီအာနန္ဒာဥစ္စေမတူတောတပံဖြစ်နေတယ်တောတပံမရှိသေးဘူးဘာလို့ဒီကောက်ရတာလဲဒေနဘဂဝသနာဒုသမောဟဗျာအဂတိကံတုံအပတိဒီဘံမလိုက် လိုက်ခြင်းကမထိုက်တာလေတရားဘုဇာလေယဘုရားတို့တန်တိကေတမောဇာဝနိယောဇာပရိယတောမြတ်စွာဘုရားကမှာမြတ်ပြတ်သာသောတုတ်ပြီပါဝင်လို့သင်ယူအပ်ခဲ့ပြီလားလေတရားတေနာတရားလေးတေနာပြီဟာတော့ဟုတ်လားဒေရောအရသမန္တံပြီအာနန္ဒဥစ္စေနတုပြီဟာလားအဲအဲ့ဒါဟုတ်လား နောက်စကားကိုအကြောင်းနဲ့အကျိုးခွဲရတယ်အကြောင်းဖြစ်တဲ့စကားဒီပြိဟာရပြိဟာရရဲ့သောတနာရဲ့ရာပိတာအဲ့လိုဟုတ်လားဟဲ့ဒီလောက်ကတော့ထုတ်ကြည့်တာဟာကာတိအာကာရဝါဇာသောတကဘောကရောဂတောဘောဒေနာနုအယအယတမအနန္တောတေခောသောတကဘောက နေနာသေရောအယတမန္တံအထကေနာနေအထကေနာသေရောအထကတမပဲကွာတရားကေတေနာရှိလို့ကေနာလုံးတာနေနေအထကေနာသေရောအယတမန္တံဒီအနန္တဥဒိနတုသောရနာဒု ยีนาอภโภสันตะโตตัมโมอะเตยาอัตติงกันโตภูตานเนนะภะคะวะโตตันติเกธัมโมสะวิริโยตะปิยะโตเตนะปิยะตะกะโภกาเยเทโรอะยะตะมันตันติอะนาตะอุทินะตุปิยะราอะโหติยะโหติยะเอ้อโนมะยานะภาติอะกะระวะจาโตตะกะโภกะโตโก นาตุเยอาตมานันโตติโกโสนาโกโสนกาโมกานิอตากีนาเทโรอัตมานันติอนันตะอุทินะตุโสรณาโตจีนาอัปปะโกสันนาโรธัมโมอะเตยาอะกะติงกันโตภูสาตินาภะคะวะโตตันติเกธัมโมสะวิริโยสะปิยะโตเตนาปิยะระกาโภกา ဒီလိုအာသမဏေအာနန္ဒဥဒိနတုပရိဟာရာအာဟောပိဟောပိပရိဟာရာတောက်တာပါလားနောက်တပါရလောက်တပါရကိစ္စပိချုံနန္ဒတလည်းသောတကဘောဂဖြစ်တာပါပဲညာနော်လေတေနာပါတော့အကြောင်းအကျိုးလည်းမခွဲတဲ့ဆရာမလို့ပါဘုရားခွဲလို့ပြီးတာပါလားအင်းစာပိတက်ခေါ်လိုက်ကြတော့တက်ခဖြစ်ခြင်းဆိုတဲ့အကြောင်းကိုမနဲ့တဲ့တော့ကြောင့်ပိစာပိထားသည်ပေါ့ဘယ်ရောက်ချင်းရဲ့အကြောင်းဖြစ်တဲ့တက်ခဆိုတဲ့အကြောင်းကိုမနဲ့တဲ့တ
ဘုနောက်ကံမာနပစ္စည်းရယဟန်ကောက်တရားပါလေကောက်ပါမလား
ชาวปริสสันโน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 ชาวปริสสัน
ဒီကနိဗ္ဗာန်ကိုပြန်တော့ကြောင်းဥညိုမပြုပါဘူး။ဟုတ်ပြီ။ဒီနိဗ္ဗာန်ကိုဘုရားနေကြ။နေနိဗ္ဗာန်ကနိဗ္ဗာန်ပြန်တော့ကြောင်း။ဟုတ်ဟုတ်ဟုတ်။ကတော်ဆုံးပြီကိုပါစပါ။ဟဲ့။မခဲရမခဲပြန်ကောမြန်။ဒီကဥညိုမပြုပါဘူး။
ဘုရားအားလုံးကိုဖြစ်နေတဲ့အခိုက်မလို့ဝိဇ္ဇာမဆိုရတာဒါလေဟုတ်လား
Pandiga alo bobi do jawi do majuga. Padada anda besi, puda anda besi. Padada ga kaumia siane hore. Puda ga kipua siane hore. Kaumia de tila tamari penya. Kipua de tila tamari penya. Tika tomba. Asina jige. Tida tika tomba ne. Anoma nyana tida tika tomba. Kanari no dula.ဒီလိုအစွမ်းချင်းကြတော့မိုးရေဒီတော့ကွာပါလေဗျာပြောဘုရင်ဒီတော့ကွာရင်ဗျာအေးဒီလိုဓမ္မရည်ကြီးကခဏလေးတော့ကိုယ်တော်အစွမ်းချင်းကြတော့ရှင်သွားရှင်တော့ဗျာနော်အယံပတ္တဒအန္တပိစီဘုဒ္ဓအန္တပိစီဘဒ္ဒတအယဘုဒ္ဓတအယက ကောင်းမြတ်တော်အချင်းအရာကြီးပွားတော်အချင်းအရာအပြင်ပြတော့ပဋ္ဌာဒါကောင်းမြတ်ကောင်းမြတ်တော်အချင်းအရာကြီးပွားတော်အချင်းအရာအပြင်ပြတော့သီလသမာဓိပညာပြသံသမာဓိယာဏသံသိစိတ်ဘုဘဘုမောစာအပြင်အရာကြီးရှေးဘုလိုနောက်ပါတယ်အန္တပိစီအရာကဘုမောစာဘုကာလူပဲဇာတိမဲ့တော့အရှင်ဘုရားဟုဆိုတော့အရှင်မကတ်ပါမဖြစ်ဘူးရည်နောက်တော့လှူလို့ပဲရတော့ တော်တော်ကျိုးကျိုးပဲအဲတော့မှညာတဏီလေးကိုအလုပ်ဖို့ဖြစ်တော့နာဖို့အခက်ပါဗျာနာဖို့အခက်တဏီဟန်ဒီကအလုပ်ဖို့ပြောကြောသူကြောင့်လို့ကောဟောပြီတပ်ပြီးတိခွဲ့လို့ရတယ်သူကဘဒ္ဒတေအဒ္ဒမီတဏီဘုဒ္ဓအဒ္ဒမီတဏ္ဍရာဘဒ္ဒတဘုဒ္ဓအရာကတော့လိုက်ဘဒ္ဒတေဘုဒ္ဓအရာက ကောင်းမြတ်သောရှင်ရာကောင်းမြတ်သောရှင်ရာဒီပါလို့တရားပြည့်ပြသောဒီရသမားဒီပညာရတတ်သောဘာဝိရဏသမုဒ္ဒေမဘုဘုရားမယားကြီးရှင်ရသောဒေဝမဘုဘန္ဓမသားမယားကြီးဘာသာဘုဒေဝမဘုကာရမကသားမယားကြီးအနာမတိယကဘုဘုရားဘုရားဘုရားတို့မြတ်သောပြင်ပြဟုသောအရှင်ဘုရားဟုသော ရှင်ရဟူသောရှင်ရဟူသောရှင်မဂ္ဂမဗေမျက်ကိုရာကြီးအဲရံကောက်ဒီကောက်ဟန်ဒီပါအလိုဘုရင်သောကြောင့်ဟူဂျုံမစုကောဗဒ္ဒတေဘုဒေအန္တပိစီဗဒ္ဒတေဘုဒေယကောင်းမြတ်သောတိယဒီပါသောတိယဖြစ်သောမဂ္ဂတောတိတဏ္ဍာရိစ္ဆေတောမဂ္ဂတောတိတဏ္ဍာရိ ဒီမှာကတော့မရှိတဏ္ဍာနဲ့ဒီမှာကတော့မရှိတဏ္ဍာနဲ့ကောင်းမြတ်တော့ကောင်းမြတ်တော့ရှင်ရကောင်းမြတ်တော်ခြင်းရာဒီပါတော်ခြင်းရာပြည့်စုံသောတရားသမားဒီပညာပြတတ်သောဘာကရဏသမုဒ္ဒေတို့ဘက်ကိုပူဇော်ပါရ၏ဤသောတေတို့ဘက်ကိုပူဇော်ပါရ၏ဘာနမတေတို့ဘက်ကိုကာရသူပဇော်ပါရ၏အာရမတိယကဘုဘောဓဘလူကာရသူပဇော်တို့မြင်မှတ်သော အရှင်ဘုရားဟူသောသင်္မာကရမဗြိတိယကိုရာ၏အဲ့ဒီအခက်ပြေကျော်သောဝသနာဆက်ကထုံးမဲ့တော့ဟန်ဒီကအလုံးစုံပြင်းသောကြောင့်ဟူကြုံမဆိုကောသင်ဟန်ဒီဟူသောဟန်ဒီဟူသောပုံမိနေမနာသရာသည်ဝသနာမိနေဟူကြုံမဆိုကောသောကြောင့်ဝသနာမယသော ကောင်းမြတ်ခြင်းကရိယာကြည်ဝါခြင်းကရိယာတက္ကတတ္တိတိပဒနာယုမီဒေဥညုံဘုသောကောသောကြောင့်ဝဒနာယုသောတကမယငါရှင်မြတ်ဟုသောရှင်မဂဓမ္မပတိတရတိဝဒနိယမိသောကရဏဇာတော်ပရိယတရာမြတိဝဒနိယထမိဟောပြီဟောပြီပန္တေကိုနိပပုတ် နံပုတ်နှမျိုးကြံပြီးတော့အဲလိုညောက်ကောက်နန်းတဲ့ဝဒနာဆက်ကထောက်နန်းတယ်သာသနာမှာအမတန်ထင်ရှားပြောကြတဲ့ပုဒ်တွေနော်ဒီပုဒ်ကအသုံးများတဲ့ပုဒ်တွေအသုံးများတဲ့ပုဒ်ဟာတစ်ခါလောက်တွေ့ပြီဆိုရင်မှတ်ထားလိုက်တော့မမေ့နေတော့ဒီလိုက်ခါမှာဘယ်နာပဲတွေ့တွေ့မှတ်ထားလိုက်တော့ထပ်တာလေးညီမညာကြိုးကြကြိုးကြနေတွေ့ခဲ့ရင်လည်းမှတ်ထားလိုက်ဒီကြမ်းမှတ်လိုက်ပါနော် ဘာသာနာဆက်ကတခါလုံးလည်းပေါ့နောက်နာပေါ့ကိုဟန်ဒီကအလိုဘုရင်သောကြောင့်ဥဇုံမဇောကောအဲဘာလေးဥဇုံပုံကြီးနေကရသနာသည်
ဟဲ့ဟန်ဒီကအလေးအလုပ်ဒီမိပဲရပ်ပစ္စည်းမရဟိပါတော့ဟိပါတော့ဒီဘာဘောပြေသောကြောင့်ရပ်ပစ္စည်းမရဟောဘုရားတိကနေပါလားနိဗ္ဗာန်ဘောပြေဘုရား ကိုယ်ကသာမိပါတော့ဟောနံဘောအာလောလောရေနဘောကတက်ပြီးတော့ဒီခုတကအာလောလောရတယ်သူကသူ့ဟာသူပင်ကိုယ်ကဘုံမဲလုံးနေတဲ့အာလောဘောပဲကွာဟန်ဒီကအာလေအာဥပတိကတကယ်ဒီခမ်းရပြီဘောပါနဲ့ဒါဒီဘောပြေသောကြောင့်ရပ်ပစ္စည်းမရ ဆက်ပါဖြေပွားမြန်ဆုံးပြည့်ရတာဆက်ပြောတာဒီစိတ်ကိုရပါရဲ့ဟုတ်တယ်ရပ်ပစ္စည်းခွဲမြန်ရတော့ကြောင့်ပြည့်ရမရအာသာကအာဂါရကအဲအာလောဘောအာသာကတိုင်းနီကနဘောနေစီရာဟန်ဒီကဘောလေးအလုပ်ဒီပြီမဲ့ ကထာတဲ့တမိဘူးတဲ့အာနာပစ္စည်းဒီဝါဒီကရိယာဟေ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 ာဟ
ิบูเดอนาบิสิกอมเมจินกริยาจิวาจินกริยาอากาลกาหอบิหอบิหอบิพามาเข้าใจมั้ยพอนาวซงอุสินิกินะเปียอุสินิกินะแล้วให้เลยว่าได้จริงๆเหรอเนี่ยอุสินิอุสินิเนนากานอกกวิริยะที่อ่ะดิโบนีตติยานาวิเวทิฏฐินาวุก็ไม่ชื่อรู้นาวะตัตติยะจะรู้ได้เลยตัตติยะแค่จะรู้นาวิเวอุบกาสิเรปิยารินาวิสีปิยารินาวิสีเฮ้ต้องมาดูสิจะมาดูก่อนตาวิสีเยบาดีกริยากระนากาเรกาโกเลนาวิเวอุปวาสิเตปิยารินาปิสีตะปิสีวิโกจินกริยาอากาลกาเออဟုတ်တယ်ဟိုတိလက္ခဏာမှာငါဗျာသူကဟိတ်ပါတိတဲ့ရိုက်ကပရိဝေဇင်တော်ကိုဟိတ်ရင်ဟိတ်ကြင်တော့ရတယ်ဗောလေမင်းများမနာလို့ဟိတ်ကြင်ရရှိမှတွေ့ခဲ့ပြီးသားတော့ခဲ့လေဒီကိုယ်ကမခံဘောဟုတ်လားตริเวสันโตเฮกจันเฮกจันนะเฮกจันนะดูดูบาเวปริเวสันโตอะไรมั้ยเฮกทายนะเฮกจันเฮกจันนะบ่ปริเวสันตัตตะซะเฮกจันนะบ่ปริเวสันตัตตะเฮ้นอมัยนะชาจาปริเวสันโตปริเวสันตัตตะโตเฮกปริเวสันโตโกปริเวสันตัตตะโกเฮกเมยบามีเอสะลิยะเอสะลิยะกริยาอีปกริมังกระกันเฮกตังังกันะติอุโดนิยะนิยะมีปริวิสันโตปริวิสันโตไอ้ดิไอ้ดิဟုတ်เอาต่อมานาตะกานัยโอ้โอ้อะต้วมมาဝင်ซะลูกเนี่ยกูอัปปะริโมต้วมဝင်รู้ရှင်โพมะไถปาอัปปะเนี่ยปะริกาရှင်กาสัตไถปาอะต้วมဝင်มาต้วมเนปะရှင်จัดสัตไถปาซาสีกาเนี่ยตัวละเนาะลงมาเนี่ยสีกาปอกลงเนี่ยกูเนาะเนี่ยโดดลงเนี่ยกูเนาะปริวิสันโตอะต้วมဝင်ซะลูกเนี่ยกูเนาะ
Ose di kriya na isai bari. He ho na kamra. Na pare kwe. Na ose di kriya na isai bari. Na ose di kriya di kara kriya bi bari. To kara kriya i kara ga. Ta chit thai pa bokka. Kara le lo bokka. Thero di. Thoyang thero go. Thero ma ma ga tabo. Thaya jo le. Ma ga tabo di. So, John, I'm a man, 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 I'm a ปริยัติวิโยสรณะอะไรเนี่ยก็เสียธรรมะนี่วิริยะไว้แล้วก็ปริยัติผู้ที่จะได้รับปริยัติผู้จะได้รับนี่เอาแล้วนะอะไรอย่างเงี้ยก็จะพูดกันเนาะปริยัตินี่คือได้อย่างเงี้ยก็สุสมในเราตริยัตโตฮะปันติโกเฮโลมะวะยัมปันติอาตมาอนันโตเฮ้น้องมันเนี่ยปันติเฮโลเมก็ ปันเดวันนี้บ่าจะเองเฮาลงไปบ่ท่านเดกาธรรมบุญน้อยจองเฮาลงมายาขอที่ลงมายาแต่ที่ลงว่ามันเป็นหมอเลยครับครอซ้อนมาเล่นเป็นหมอดองครับกันนาปุโลปิเฮ็ดลงกองยานามปุจะรอปัตตันตะปัตตันตะภวันตะโลนิพพานะโพผิดตัวเลยอะอย่างปัตตันตัตตะปัตตันตัตตะภวันตะตะโลไอ้ลูกคิดนะ ปันเดเฮโลเนี่ยนามโบเลยเนี่ยไปเถอะตกตกละปันเดโกปันเดนะดาวเวเมียบามีปัตตันตัตตะดาวิตรงเนี่ยปัตตันตัตตะพอไปดูตรงสุตรานี่ภวันตะที่แล้วที่ท่านเนาะปวันตัตตะต้องรู้ฮะปันเดโกปันเดนะดาวตกกว่าตัวเมียเนาะปันตัตตะปัตตันตัตตะ ของนั้นเอาเวียนมาบานีปันเดชินพยาวาชินพยาผิดหมดมหากัตตบะกัตตบะหน่วยบัวอาชินญาติพยาวิเตตยาผิดไถ่แต่มหากัตตบะโกตัมปังคันยามหากัตตบะวิเตตยาผิดไถ่แต่มหากัตตบะวิเตตนาเอโลกาวิเตตยากองโตนิยานิยะนีวิเตตยาผิดไถ่ต่อวิเตตยาเป็นได้ต่อ อาตมามหากัตตบะโกอาตมาโตอาตมาโตมหากัตตบะอาตมาโตเนี่ยมหากัตตบะโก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 
Banana udo, bona udo, banana udo, whatever go in Kitaraga. Karanadi. How day, but the didi, but the door, boa didi, boa and door, a layer. Damn it, damn you. Hanego, banana da, banana da, bona da, who have you ever me? How be not? วิเดนะไหโลกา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 
ဒီဘုရားတရားမြင်လိုက်တော့ဘာကတဘာကိုဘာကတဘာသာဦးနာမကရပါမိဘာဝတံဘဒန္တသာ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 ဘဒန္တသ
ဟောဘီကတ္တအနေတိလောက်တပ်ပြီနော်ကပရိယတောဓမ္မောဇဝိညောဇပရိယတောပရိယတောဟိလောကပရိယတောကိုပရိယတတဝုသေမြပါမိပရိယဘောဟိပလုံးမူသဘောသာမကနာကံမမြတ်သောဘရဝုကနာယူကံမူသဘောသာဝဇောနိယနေမိပရိယတောဒီကောင်းပရိယပြပါသည် နာမောသာဝုညောသာတိတို့ကြောင့်နာမောသာဝုညောသာကိုနမသာဝုညောသာဝုညောရပါမိစာကိုဘာလို့ချုပ်တာလဲဟိုကနမသာဝုညောသာဝုညောရပါမိဘောဓမံကပရိယတတတိပရိယတဝုဘာရောဘောဤပရိယတကကံနတိအနကဥသိဏီဒီနာဟေလုံးမဲဥသိဏီဒီနာကို ဩဒီနိတတဝုသေမြပါမိဟိုနောက်ကဝိတေတရာကြည့်ဟာဩဒီနိတတဝုသေမြပါမိဟိုဩဒီနိတတဝုဘဟေတိဟိုဟိုဟိုဝိတေတရာဝိတေတနာဟေလောကဝိတေတရာကြောင့်မောနိယနေနိဝိတေတရာကြတော့ချက်ထိုက်မထိုက်စရာကထဲကမှာထိုက်တာဟိုတဲရရှိလားဝိတေတရာပြေသောနောက်ကတဲရပါပန်ကန်ဟဲ့ ဒီနာရသမတာကိုဟိုဒီနာရသမတာဒီနာအာယသမတာကိုဒီနာအာယသမတာကိုဒီနာတာဟိုဟိုဟိုဒီနာတာပဒါမျိုးဘလောက်ပိုင်နေဒီနာတာတာတာပဏံပုဟဟာဒနာအာသမတော်ဦးနမခရပါမိဟုတ်ပြီဘောသမံကဥပ္ပတိတတတိ အဲ့ပါဘယ်ဩဒီတိတာဟူသောဘာယဝဘောဤပိတေရာကကရဏာတိဟောဒီကောအပြီးတော့ဘယ်လိုကရဏာတိကျန်လုတ်သားပါပါအဲတောင်းတောင်းနဲ့ဩဒီတိတေနာဟောဩဒီတိတတာဟူဟေမြပါမိဝိသေသနာဤလောကဝိသေသကံတော်နိယနေမြီဝိသေသပြေသောဒီနာယသမတာဟု တဏ္ဍာအတ္တမတော်ဟူတဏ္ဍာမြပါမိဘဝတ္တမံကဥပ္ပတိတ္တာတိဥပ္ပတိတ္တာဟူသောဘာယဝဘောဤပိတေရာကကံနာတိနောက်ဆုံးအဟေတုံကိုဟေလုံးမပါအဟေတုံဟေလုံးအဟေတုံကိုဟောတတ်တာဟုတ်ဒီကွာအာချက်ဟေလုံးဤတည်းဒီမလားအာချက်ဟေလုံးချင်းအာချက်ဥပ္ပတ်ကိုဖြုတ်အာချက်ဥပ္ပတ်နဲ့အနေချင်းဒီကိတ်ပြီးစစ်တခုတက်လိုက် အဲ့ဒါဒီကမှာတရေကိုစစ်တပါဟုတ်ပြီအရင်ဆုံးဟွန်တက်ပြောင်းကိုယ်ပုံပြောင်းရတယ်ဒီဟာမတရားဖြစ်တဲ့ရဟုတ်လားဟဲ့ဆုံးကိုဟိုတက်တာဝဲပြရပါမိပြရာဘဝဲပြလို့မူသဘောသမဂရဏံမမြတ်သောဘရာဘုကရာယူကံမူသဘောတော်တော်နိယနေမြေဒေသုံးဤကရာပြရမြပါသည်ဟိုကရာပြရဤကရာကမြေသာတရားသနာကြီးသည် ကိုယ်တော်ဘုရားတော်ဉာဏ်သာဗျာဒနာကြီးကိုယေဇနံမာဘမလို့နေကြွတော့တပတ်တော်ကြီးကြီးကိုယ်ကမှာကြွရတာမင်းပြန်စမ်းလို့ကြောက်လို့အမှတ်ကြွတာဉာဏ်သာဗျာဒနာနံဟုသမန်များပါမိဟုတ်ပြီဘဝသမံကခွန်တော်တယ်ဒီဟုတ်ပြီခွန်တော်တော့ဘာယဝဘုရားတရားက ကနာနေဒီအဲဘေပုတ်ကိုပဲဟိတ်ရင်ဟိတ်ရင်တက်ကနေတက်ကနေတက်ကနေဘန်းဒီတော်ဆွေးလေးပါခွေးလေးကြပါဟောအဟေတုံးတော့အတာကြီးပေါ့တဲ့ကျွန်တော်ဘာလို့ဟေတုံးဟေတုံးကိုဘုနာတော်ဝေမြပါမိပရိယာကိုဝေပြုလို့မူသဘောတော်ကနာကံမမြတ်သောကတော်မူကနာယူကံမူသဘောတော်တော်နိယနေကြီးဟေတုံးဒီကတော်ပရိယာမြပါသည်သူကတော်ဝေရိယာကြီးကနာကဉာဏ်သာဒေရသနာကြီးဒီ တို့ကြောင့်ဒေသဒေသဒရာမိကိုဒေသဒေသဒန်နံသာမန်ရပါမိဘဝသံဃာဝန္ဒနံဒီဘုနာတော်ဝါရဘောဤပိတေရာကဂရဏတိတတော်ရေး